စလူကၤ အဆၢဒိၣ် 10 အဆၢဖိ 25 1237။ ယိၤခွါ ပၢ်လၢအသ့ၣ်လိာ်သးသီၣ်သတၢၣ်လဂၤ ဂဲၤထၢၣ်ကျဲဖးစီၤအဝ့ၢ်ဒၣ်တၢ်စံးဝဲ, သရၣ်ဧၢ, ဘိသိးယမိၣ်န့ၢ်သးထဲ ဆၢမုၢ်အဆူၣ်ဆူၣ်အကၢ်ကၢ်တၢ်, ယဘၣ်မၤစၢၤနီတမံၤလၢ်. အဝဲဒၣ်လီၤဘၣ်ဝဲ, လၢလံာ်စီဆှံလၢအဖၢနီၤ စကွံာ်ဝဲဘိသံၣ်လၢ်, နဖီၣ်ဘၣ်ဘိသံၣ်လၢ်. အဝဲနီၤချၢဆၢစံးဝဲ, အဲၣ်ယွၤနကစၢ်လၢနသးထၢဖျိယၤ, လၢနသးဆှီထီအလိၤ, ဒီးလၢနသးကိၣ်သံၣ်ထီအလိၤ, ဒီးလၢနဂံၢ်နဘါထီအလိၤစ့ၢ်, အဲၣ်ပၢ်လၢနနၢ်ထံး ဘိနနၢ်စၢ်ဒၣ်နဝ့ၢ်အသိးနီၢ်စ့ၢ်. အဝဲဒၣ်စံးဝဲ, နချၢဆၢဂ့ၤဘၣ်စဲးလီၤ. မၤစၢၤဘိနီၢ်တၢ် နမိၣ်မၢလီၤ. အဝဲဒၣ်လဂၤ မိၣ်အီၣ်က့ၤတီ အီၣ်က့ၤလီၤဘၣ်အသးလၢအနၢ်စၢ်ဒၣ်ဝဲတၢ် စံးယ့ၣ်ၡူး, ပၢ်လၢယနၢ်ထံးနီၤ မွဲပၢ်လၢ်လဂၤလၢ်. ယ့ၣ်ၡူးချၢထၢၣ်တၢ်စံးဝဲ, ပၢ်လဂၤစဲးထၢၣ်ခွံလၢယ့ၣ်ရူၤၡလ့ၣ်, လ့စိၤလၢယ့ၣ်ရီၣ်ခိၣ်နီၤ လၢဘၣ်ဝဲလၢပထမအကျါတၢ်. အဝဲသ့ၣ်ဘၣ်လၢခွံအကီၢ်သိး, ဒီးဒူၣ်ဝဲထၢၣ်ဝဲထီအလၢဘိအမိၣ်သံၣ်တၢ် စဲးဒၣ်ဝဲလီၤ. ပလုၢ်စၢၤအဒိၣ်လဂၤ လ့စၢၤလၢဖၢသးနီၤ ထီအဒၣ်ဘၣ်ဝဲတၢ်, လ့ဖီခွံဝဲလၢဖၢသးဝါလၢခီလီၤ. မွဲဘိနီၢ်သိး, ပလံာ်ဝဲပူၤလဂၤထီထီနီၢ်တၢ်, လ့ဒၣ်ဘၣ်ဝဲတၢ်, လ့ဖီခွံဝဲလၢဖၢသးဝါလၢခီစ့ၢ်လီၤ. အံၤမွဲပစမ့ၣ်ရအၤပူၤလဂၤ လ့စၢၤနီၤ ထီလၢအအီၣ် ဒၣ်ဘၣ်ဝဲတၢ် ယၢ်သးဝဲလီၤ. အဝဲဒၣ်လူၤလၢသိးဒီးစဘံးထံးလၢအဖၢလၢ ဒီးဘီၣ်ဘှံးဝဲတၢ် ဒုးထိၣ်ဝဲလၢအစဖူၣ်စဃၣ်ဒၣ်ဝဲလၢဒုတၢ်, သိးဝဲလၢပမှံအီၣ်အလၢ်တၢ် ယိၣ်ထဲခွးထဲဝဲလီၤ. ကဲဂီၤလၢနံၤ ထီစဲးထၢၣ်ခွံနီၤ မၤန့ၢ်ဒ့နရံ 2 ဘ့ၣ်တၢ်, ဖဲလၢပပၢစၢၤအလၢ်နီၤ လီၤဘၣ်ဝဲ ယိၣ်ထဲခွးထဲအဝဲဒၣ်ဘီ. ထီဒါနလိၣ်အါနံၤဒ့အယီၤဒ့, ထီအံၤယဂဲၤထဲတၢ် ယမိၣ်ဖဲလၢ်ထဲနၤလီၤ. မၤအသးဘိနီၢ်တၢ် နစီမီၣ်ဘိသံၣ်လၢ်. လၢပသၢဂၤအကျါနီၤ မွဲအကဲပၢ်လၢအလၢဘၣ်ဝဲလၢထမျၢ်အကျါလဂၤနီၤ, ပၢ်အိၣ်လၢအနၢ်ထံးနီၤ မွဲလဂၤဂၤလၢ်. အဝဲနီၤစံးဝဲ, မွဲပၢ်လၢအယၢ်သးဝဲလဂၤနီၢ်လီၤ. မၤအသးဘိနီၢ်တၢ် ယ့ၣ်ၡူးလီၤဘၣ်အဝဲလ့ဘီ, မၤနဝ့ၢ်ဘိနီၢ်အသိးစ့ၢ်. မွဲကစၢ်ယွၤအစသးထိၣ်အပရၢလီၤ.